ཆོས་ཅོས་ལེ་མེ་ཌི་ཊེ་ཤན་ཅོས་ལེ། ཅོས་ཡོད་འགྲོ་ཨ་ལེ། ཆོས་ཅོ་དགོས་ས་ནོག། མེ་ཌི་ཊེ་ཤན་ཅོ་དགོས་ས་ནོག། དེ་ནས་གཟུགས་པོ་ནས་ཨེག་སར་སའིཛ་ཅོ་དགོས་ས་ནོག་ཨ་ལེ། Body, speech and mind. ལུས་ངག་ཡིད། ད་སང་ང་ཏང་ཕྱག་ཕུལ་ས་ནས་ལག་པ་ཐལ་མོ་སྦྱར་ཏེ་ནང་ཨི་ཟུག་ཨི་ཟུག་ཨི་ཟུག་ཅོ་མི་ར་ལེ། དེ་དོན་དག་པོའང་ཁྱེར་ཏེ་དེ་ན་ཙོགས་ཤིག་ཡིན་ནོག། ལུས་ངག་ཡིད། Body, speech, mind. གསུམ་ཀ་ནས་དེ་ནི་ཕྱག་ཕུལ་ཏེ་ཡིན། ཧ་ལེ། གཟུགས་པོ་ང་ཏང་དཔེ་བཞག་ན་ཕྱག་ཕུལ་ས་ནས་གཟུགས་པོའི་ཐོག་ནས་ང་ཏང་རྒྱལ་ཏེ་ནོག། ཕྱག་སྐོར་ལ་ངས་འཇུག་བཞིན་པ་ཚིག་གསུམ་ཅིག་ཧ་ལེ། འོ་དེ་ནི་ཕྱག་པོ་ཁྱེར་ཏེ་ནང་མ་ཨི་ཟུག་ཞིག་པྲེག་ཊིས་ཞིག་རྒྱལ་ལ་ཞིག་ཡིན་ཏིག་འདུག་ཡ་ལེ། ཅི་ཞུ་ན། ནང་ཆོས་ཟེར་ན་དེ་མོལ་ཏེ་ཡོང་འདུག། ད་ནང་ཆོས་ཟེར་མཁན་མ་ཟབ་མོ་ཡོང་འདུག་པ་ལེ། ང་ཏང་ནང་པའི་ཆོས་པོ་ཡ་ལེ། ཆོས་ལུགས་གཞན་མ་གུན་ནི་ན་ཙ་པིག་དྲང་པོ་མ་ཞུས་པའི་ཚིག་ཧ་གོ་ཅེས་ལ་རེ་ཡོང་འདུག་ལེ། ཅི་ཟེར་ན་ཁོང་གུན་ནི་དེ་ཚང་མ་ལ་མ་ཨི་ཟུག་ཞིག་ཌིས་ཀ་ཤན་མང་པོ་ཅོ་ཅེས་ཤིག་ཡོང་མི་རུག་པ་ལེ། ཨི་ཟུག་ཞིག་ཡིན་ན་ཨ་ཟུག་ཞིག་ཡིན་ན་ཟེར་ཏེ་དེ་ནི་མཁས་པ་མང་པོ་ཞིག་གི་དེ་ཀ་རྩོམ་རྒྱབ་མཁན་དེ་ནི་དེ་ཀ་ཅི་དེ་ཅན་ཁོ་རང་འོ་མང་པོ་ཞིག་ཨར་གུ་མེནཊ་མང་པོ་ཞིག་ཡོང་མི་རུག་པ་ལེ། དེ་ནི་ཁོ་རང་ཀ་འབྲི་མཁན་པོ་ཡོད། ཁོ་རང་ངོས་ནས་ཆོས་ཟེར་ན་ཁོ་ཅི་འབྲི་མཁན་ཡོད། དེ་ན་ཁོ་རང་ A to Z ཉམས་ལེན་མཛད་དེ་ནོག་པ། ཆོས་ལུགས་གཞན་མ་གུན་ཡ་ལེ། ད་ཆོས་ལུགས་ཕལ་ཆེ་བ་ཞུ་ན་ཁྱད་པར་ད་ཡོད་འགྲོ། ཡིན་ནའང་མང་ཆེ་བ་དེ་ཟུག་ཞིག་ཡོང་འདུག། ནང་ཆོས་པོ་ཁྱེར་ཏེ་ན་སངས་རྒྱས་ཁོ་རང་མོལ་ཏེ་ཀྱག་ལེ། ངའི་ཆོས་པོ་ཁྱེད་རང་ངོས་ནས་ཨན་དྷ་དུན་མིག་བཙུམ་སེ་ཟུག་ཉམས་ལེན་མ་ཅོ། ངའི་ཆོས་པོ་ཁྱེད་རང་ངོས་ནས་བརྟག་དཔྱད་ཅོས་ཧ་ལེ། ངའི་ཆོས་པོ་ཁྱེད་རང་ངོས་ནས་རི་སར་ཆ་ཅོས། ཀོན་ཊེམ་པི་ལེཊ་ཅོས། ང་ཏང་ནང་པའི་ཆོས་ཟེར་ན་ཨི་ཟུག་ཆོས་ཅོས་ཟོ་ཡ་ལེ། ག་ཟུག་ཞིག་ནོག་ཟེར་ན་ཐོས་པ། དེ་ནས་བསམ་པ། དེ་ནས་སྒོམ་པ་གསུམ་ཟེར་ནོག་ལེ། Hearing, contemplation and practice. སོང་ཨ། ཐོས་པ་ཟེར་ན་དེ་ནས་ང་ཏང་བཀའ་ཆོས་ཉན་ཅེས། བཀའ་སློབ་ཉན་ཅེས། དེ་ནང་ཁུག་ག་དཔེ་ཆ་སིལ་ཅེས། ཆོས་སིལ་ཅེས། མ་ནོ། འོ་དེ་ནས་སིལ་བ། དེ་ནས་དེ་བ་དོན་དག་པོ་ག་ཟུག་ཞིག་ཡིན་ནོག་བསམ་སེ་དེ་ནས་ང་ཏང་བརྟག་དཔྱད་ཅོ་ཅེས། དག་ས་དགོན་པ་ཁ་ཤས་ཀྱི་གྲྭ་བ་གུན་ནི་ལག་པ་ཨི་ཟུག་ཅོས་ཏེ་ན་རྩོད་པ་བཏང་མི་འགྲོ་ལེ། དེ་འོ་མ་ཁོ་རང་ལྡེ་མོ་ན་མཉམ་པོ་སལ་ན་ནི་མ་རྒྱལ་ལ་ནོག་པ་ལེ། རྩོད་པ་བཏང་ཅེས་པོ་ང་རང་ཆུན་ཙ་ནི་བཤད་གྲྭ་ཡོད་ཙ་ནི་ང་ཞེ་རྩོད་པ་མང་པོ་བཏང་པིན་ལེ། སོང་ཨ། དེ་ན་ང་ཞ་ཧྲོན་ཅན་སོང་པ་སང་། ཧྲོན་ཅན་སོང་པ་སང་དེ་ནི་ངས་ཅི་གཏོང་ཞིག་ཡིན་ནོག་ཟེར་པ་ལེ། ཁོས་མ་རོག་ཟེར་པ་ཧྲོ་ཡོང་ཟེར་པ་ང་ཞ་ཡང་འཛིང་མོ་ཤོར་ཅན་ལེ། དེ་ཡང་རྒྱལ་ལ་མ་ནོག་ཡ། དེ་བོ་ཅོ་གོ་ཤེས་མ་ནོག། ཡིན་ནའང་དག་ས་ང་ཏང་བཤད་གྲྭ་གུན་ཡིན་འགྲོ་ཧ་ལེ། ང་ཏང་འབྲུག་པའི་བཤད་གྲྭ་ཡིན་འགྲོ། དགེ་ལུགས་པའི་ད་མ་མང་པོ་ཟུག་རྩོད་པ་མཚན་ཉིད་སལ་ལ་ནོག་ཧ་ལེ། དེ་བོ་རིག་པ་སྒྲོག་ཤེས་འཕེལ་ལ་ནོག་པ་ལེ། མ་རྒྱལ་ལ་ནོག། དེ་བོ་ང་ཏང་ཀོན་ཊེམ་པི་ལེ་ཤན་ཡིན་ནོག་པ། བཀའ་ཆོས་པོ་ང་ཏོག་མཁན་པོ་ཡོད་ས་ནི་བླ་མ་ཡོད་ས་ནི་བཀའ་ཆོས་པོ་ཐོབ། དེ་བ་དེ་ནི་ཌིས་ཀ་ཤན་ཅོས་ཏེ་ནོག་པ་ལེ། སོང་ང་ཏང་ནང་པའི་ཆོས་པོ་དེ་ཟུག་ཞིག་ཅོ་གོ་ཟུག། དེ་ནི་འཇུག་པའི་ཀ་པྲེག་ཊིས་ཅོ་ཅེས་ལེ། ཀ་བོ་ང་ཏང་ཧ་གོ་ངེས་ཤེས་སྐྱེ་མཁན་པོ། ཀ་བོ་ང་ཏང་བདེན་པའི་ཁོ་རང་བ་རོ་ས་སོང་ཡུ་ཡིན་ནོག་ཐག་ཆོད་དེ་ཁོ་རང་དེ་ནི་དེ་ཀ་ང་ཏང་ལོ་མང་པོ་དེ་ནི་ང་ཏང་པྲེག་ཊིས་ཅོ་ཅེས་ས་ལེ། སངས་རྒྱས་སི་དེ་ཟུག་ཞིག་མོལ་ཏེ་འདུག་པ་ཡ། ནང་པ་ནང་ཆོས་ཉམས་ལེན་ཅོ་ཅེས་སི་སྟེབ་བའི་སྟེབ་པྲོ་སེས་པོ་ཐོས་པ་བསམ་པ་སྒོམ་པ་གསུམ་སོང་ཨ་ལེ། འོ་ཉན་ཅེས་སིལ་ཅེས། དེ་ནི་དེ་བ་བསམ་པ་བཏང་ཅེས། དེ་ནི་དེ་བོ་ང་ཏང་པྲེག་ཊིས་ཅོ་ཅེས། ངས་ད་དེ་ཟུག་ཞིག་བསམ་མ་ར་པར་སོ་ནལ་ལི། ང་ཏང་དཔེ་བཞག་ན་ཆོས་ཤིག་ཉན་ན་ནོག་པ་ལེ། སོང་། ང་ཏང་དག་ས་ཆོས་ཤིག་ཉན་ན་ནོག་པ་ལ། ཆོས་ཤིག་ཉན་ཟ་ནི་མི་ཁ་ཤས་ཀྱིས་ཅི་ཅོ་ནོག་ཟེར་ན་ཆོས་པོ་ཉན་ཏེ་ནང་འོ་དེ་ནས་མར་སྐྱབས་སུ་མཆི་ཟེར་ཏེ་ནང་དད་པ་མང་པོ་དད་པ་མང་ས་མང་པོ་སོང་པ་སང་ཆོས་པོ་ནམ་ཅོ་ན་སོང་སྟེ་སྟིང་ནས་ཁ་ཏང་སྙིང་ངི་ནང་ཁུར་བཏང་ནོག་པ་ལེ། ཁ་ཏང་པྲེག་ཊིས་ཅོས་བཏང་ནོག་པ་སོང་། ངས་དེ་པྲོ་སེས་པོ་ང་རང་ཡང་དེ་ཟུག་ཞིག་ཅོ་དེ་ལེ། གཞན་མ་གུན་ནང་དེ་ཟུག་ཞིག་ཟད་ཟེར་ཏེ་ཅོ་དགོས་ས་ནོག་ཟེར་ཏེ་ངས་མི་གཞན་མ་གུན་ནང་སྐུལ་མ་ཅོ་དེ་ལེ། ནམ་ཅོ་ན་ཆོས་ཤིག་ཚོར་ར་ནོག་པ་ལེ། ཡང་ན་ཆོས་ཤིག་སིལ་ལ་ནོག་པ་ལ། དེ་བོ་སོང་སྟེ་སྟིང་ནས་གོ་མ་སྟག་ག་ཁྱེར་ཧ་ལེ། གོ་མ་སྟག་ག་ཁྱེར། ལད་པེ་ན། དེ་ཀ་ཙ་པིག་ཧྲུག་ལེ། ཧོ་ག་དེ་བོ་ཀོན་ཊེམ་པི་ལེ་ཤན་བསམ་པ། བསམ་པ་གཏོང་། ཨི་བླ་མ་བའི་བཀའ་ཆོས་སལ་མཁན་པོ་ག་ཟུག་ཞིག་ཡིན་ཏིག་རག་ཧ་ལེ། དང་རྒྱལ་བ་ཡིད་བཞིན་ནོར་བུ་མོལ་འདུག་པ། བླ་མ་ཞིག་གི་བཀའ་ཆོས་སལ་མཁན་པོ་མ་ནི་ཀ་ནས་ཀ་ར་སོང་སྟེ་སྐྱབས་སུ་མཆི་ཟེར་ཏེ་ཚང་མ་ང་ཏང་ཉན་དགོས་ཤེས་མ་ནོག་མོལ་རག་ཧ་ལེ། བླ་མ་ཞིག་ཡིན་ན་ང་ཏང་ལོ་མང་པོ་བརྟག་དཔྱད་ཅོ་དགོས་ས་ནོག་ལོ་ལེ། ང་ཏི་བླ་མ་བརྟག་དཔྱད་ཅོ་ཅེས་བླ་མས་ང་ཏང་བརྟག་དཔྱད་ཅོ་ནོག་ལེ། ཁོ་སློབ་མ་རྒྱལ་ལ་ཞིག་ཡིན་ནོག་མ་ནོག་ཟེར་ཏེ། རྒྱལ་བ་ཡིད་བཞིན་ནོར་བུ་དེ་ཟུག་ཞིག་མོལ་འདུག། ཁ་ཤས་ཀྱི་ནི་སྔན་མ་ཙོགས་ཤིག་ན་ལོ་12ཙོགས་ཤིག་ལོ་12ལེ། སློབ་མ་ཞིག་གི་བླ་མ་བརྟག་དཔྱད་ཅོ་འདུག་ཅེས་ལེ། བླ་མ་ག་ཟུག་འདུག། སྤྱོད་པ་རྒྱལ་ལ་འདུག་ག་མི་རུག། དེ་ནི་བླ་མ་ནང་ངའི་བསམ་པ་བོ་བཟོ་བཟོ་བཟོ་བསམ་ཡོད་དེ་མ་ཁག་ཆེན་མོ་འདུག་པ་ཡ་ལེ། དེ་སྐོར་ལ་ཚིག་གཅིག་གཉིས་ཤིག་ཞུ་དགོས་སོང་། ཅི་ཞུ་ན་ཚང་མ་མི་ཚང་མ་ཙོགས་སོང་མ་ནོག་ལེ། ཧ་གོ། དག་ས་བླ་མ་སྤྲུལ་སྐུ་མང་པོ་ཡོད་དེ་ནོག། མཁན་པོ་དགེ་བཤེས་མང་པོ་ཡོད་དེ་ནོག་ལེ། མི་ཚང་མ་ལ་ཚང་མ་ལ་དེ་མོ་ཚོར་ར་མ་ནོག་ལེ། སོ་སོ་རང་ངི་ང་ཏང་ཚང་མ་མི་སོང་པ་སང་སོ་སོ་རང་ངི་ཡང་པར་སོ་ནལ་ཨོ་པི་ནི་ཡན་ཅིག། སོ་སོ་རང་ངི་པར་སོ་ནལ་པྲེ་ཕེ་རེན་སི་ཅིག། པྲེ་ཕེ་རེན་སི་ང་ཏང་ཐད་ཅེས་མི་ཐད་ཅེས་ཞུ་ཡང་ནོག་པ་ལ། ཁ་ཤས་ཀ་དེ་ནི་བླ་མ་གཞན་མ་ཙོགས་རིག་མ་ལྡེ་མོ་ཚོར་ར་ནོག། ཧ་ལེ། ཡང་ཁ་ཤས་ཀ་ཟེར་ན་ནི་འོ་དེ་བླ་མ་ང་ལྡེ་མོ་ཚོར་ར་མ་རང་ཟེར་ནོག། ཅི་ཟེར་ན་མི་སོང་པ་སང་ཧ་ལེ། མི་ཡ་པར་སོ་ནེ་ལི་ཊི་ཡོད་དེ་ནོག་པ། མི་ཡ་པར་སོ་ནེ་ལི་ཊི་ཡོད་པ་སང་མི་རེ་རེ་གཤིས་ཀ་རེ་རེ་ཡོད་པ་སང་བླ་མའང་མི་ཞིག་ཡིན་ནོག། སློབ་མའང་མི་ཞིག་ཡིན་ནོག། དེ་ཁོ་གཉིས་ཀའི་བསམ་པ་བཟོ་དགོས་ས་ནོག་ལེ། ཁོ་གཉིས་ཀའི་བསམ་པ་བཏང་བཟོ། ཁོ་གཉིས་ཀའི་སྤྱོད་པ་ཅོ་བཟོ་དེ་ཚིག་བཟོ་དགོས་ས་ནོག་ལེ། དག་ས་བླ་མ་མང་པོ་ཡོང་ཆེན་པ་ཁ་ཤས་ཀ་འགྲིག་ནོག། ཁ་ཤས་ཀ་འགྲིག་མ་ནོག། དཔེ་བཞག་ན་དག་ས་ང་ཏང་བུ་ཊཱན་ནི་ཨི་ཟུག་རྫོང་གསར་མཁྱེན་བརྩེ་རིན་པོ་ཆེ་ཟེར་མཁན་མ་བླ་མ་དྲག་པོ་ནོག་པ་ལེ། ཡང་ཁ་ཤས་ཀ་ནི་མ་ནི་ཁོ་རང་དེ་ཙམ་འགྲིག་ག་མི་རུག་ལེ། ཁོ་བླ་མ་ཨི་ཟུག་ཞིག་མ་ནི་ད་ང་ནི་མ་བླ་མ་དྲག་པོ་ཚོར་ར་རག། ངས་རྫོང་གསར་མཁྱེན་བརྩེ་རིན་པོ་ཆེ་ཅི་དེ་ཅན་ཁོང་ག་ནི་ང་ཨིན་སི་པ་ཡར་ཆ་རག་ལེ། སོང་ང་། How to be a true Buddhist. སོང་ང་ལེ། ད་ང་རང་ཡང་རྩ་བའི་བླ་མ་མན་མཁན་ཞུས་ཏེ་ཉ་ལེ། ཡན་ལག་གི་བླ་མ། བླ་མ་གཞན་མ་ཀུན་ང་རང་ཡང་རྩ་བའི་བླ་མ་ད་ཁོ་ཅང་ཐེ་ཚོམ་མེད་པ་སངས་རྒྱས་ངོ་མ་ཡིན་ནོག། དགེ་སློང་འབྲུག་པ་རིན་པོ་ཆེ་ཙོགས་ཤིག། དེ་ནས་སོང་པ་སང་དེ་ཡང་སོ་སོའི་ཀ་པར་སོ་ནལ་པྲེ་ཕེ་རེན་སི་ད་རང་ང་ཙོགས་ཤིག་ཡིན་ན་ཉེ་རང་ཀུན་ཡང་ཁ་ཤས་ཀྱི་ཐད་ད་འགྲོ་ཁ་ཤས་ཀྱི་ཐད་ད་མི་འགྲོ་ལེ། མ་ན། ཁ་ཤས་ཀྱི་ཁོ་མང་ས་སི་དཱ་ས་དེག་འདུག། མང་ས་མོ་ཌརན་ཅིག་འདུག། ཡང་ཁ་ཤས་ཀྱི་བསམ་མ་འགྲོ་ཡང་འོ་ཁོ་ཁྲིག་ཁྲག་འདུག་ཙོགས་བསམ་མ་འགྲོ་བ་ལེ། དེ་མི་རེ་རེ་པར་སོ་ནེ་ལི་ཊི་ང་ཏང་རེ་རེ་ཡ་ལེ། སོ་སོའི་པར་སོ་ནེ་ལི་ཊི་ནང་བསྟུན་ཏེ་བླ་མ་ཁ་ཤས་ཀྱི་ལྡེ་མོ་ཚོར་ར་ནོག། ཁ་ཤས་ཀྱི་ལྡེ་མོ་ཚོར་ར་མ་ནོག་ཡ། ད་ཅི་ནང་མ་ན་ཆོས་པོ་ཉན་ཏེ་སྟིང་ནས་དེ་ནས་ཁ་ཐོག་ཁྱེར་ཏེ་ན་བསམ་པ་བཏང་དགོས་ས་ནོག་ཞུ་དེ་ལེ། ད་དཔེར་ན་ཁྱེར་ཏེ་བསམ་པ་བཏང་དགོས་ས་ནོག། ཁོས་ཟེར་མཁན་པོ་དོན་དག་འདུག་ག་མི་རུག། ཁོས་ཟེར་མཁན་པོ་དེ་ནས་ང་ཏང་ཕན་ཅེས་སི་ཕིའ་ཟེར་ཏེ་ནོག་གི་ང་ཏང་གནོད་ཅེས་སི་ཕིའ་ཟེར་ཏེ་ནོག་མ་ན། སོང་པ་སང་ཁོས་ཟེར་མཁན་པོས་ང་ཕན་ན་ར་ཕན་ན་དེ་ཡང་ལྟ་དགོས་འདུག་པ་ལེ། མཁས་པ་མང་པོ་འདུག་པ་དང་དེ་རེ་དཀོན་མཆོག་ལེ། མ་ནི་ཧ་ལས་ཤེས་འདུག་ལེ། སྔན་མ་དེ་ཙམ་ཞིག་ང་ཏང་པ་ཏ་མ་ཆ་ཡིན་འདུག་པ་ཡ་ལེ། དེ་མ་ནི་དང་དེ་རེ་ཕེས་བུག་ནང་ཝཊས་ཨེབ་ནང་དེ་ནི་ཡུ་ཊུབ་བེ་བཞག་སྟེ་པ་ཏ་ཆ་རུག་པ་ལེ། འཇིག་རྟེན་ན་ཙམ་ཞིག་མཁས་པ་མང་པོ་འདུག། མཁན་པོ་དགེ་བཤེས་བླ་མ་སྤྲུལ་སྐུ་མ་འཇིགས་ཤེས་འདུག་པ་ལེ། དཀོན་མཆོག་ང་ཏང་ཅང་མ་ནོག་ཡ་ལེ། ང་ཞའི་ཡོན་ཏན་དེ་ཟི་རོ་ནོག་པ། ཁོང་ངོ་ནི་ག་བསྟུན་ན། ཧ་ལེ་མཁས་པ་མང་པོ་ཡིན་ནོག། དེ་ཡིན་ནའང་མཁས་པ་ཡིན་ནའང་ངས་དེ་བ་བསམ་མ་རག། མཁས་པ་ཆེན་མོ་ཞིག་ཡིན་ནའང་ཅི་ཕན། གལ་ཏེ་ཁོའི་ཡོན་ཏན་པས་ཁོའི་ཨི་ཟུག་པས་ཅི་དེ་ཆེན་ཁོ་རང་མཁས་པ་ཡིན་ཅེས་པས་མི་གུན་ན་མ་ཕན་ན་མི་གུན་ན་ཕན་དགོས་པ་ལེ། སོང་པ་སང་དེ་ཟུག་ཞིག་ནོག་ཡ་ལེ། ང་རའི་བསམ་པ་དེ་ཟུག་ཞིག་ཡིན་པ་ལེ། མི་གུན་ན་ཕན་ཐོགས་དགོས་ས་ནོག་བསམ་མ་རག། ཁོ་མཁས་པ་ཡིན་འགྲོ་མཁས་པ་མན་འགྲོ་ཡ་ལེ། བླ་མ་ཁ་ཤས་མ་མཁས་པ་ཡོང་ནོག། སྤེ་ཆའི་ཀ་མ་མཁས་པ་ཡོང་ནོག་ཧ་ལེ། བླ་མ་ཁ་ཤས་ཡང་སྤེ་ཆའི་ཀ་མ་མཁས་པ་ཡོང་མ་ནོག། འོ་མེ་ཀ་མ་མཁས་པ་ཡོང་ནོག་ཡ། ཧ་གོ། སོང་པ་སང་བླ་མ་ཁ་ཤས་ཀྱི་དྲི་བ་དྲིས་ན་དེ་ཙམ་ཁོའི་ལན་བཏང་ཉན་ན་མ་ནོག་ལེ། ཡིན་ནའང་མེ་ཌི་ཊེ་ཤན་ནི་ཀ་འོ་མེ་ཀ་སྟན་ན་ཁོ་སངས་རྒྱས་ཙོགས་སུ་ཀྱག་ལེ། སོང་པ་སང་བླ་མ་ཚང་མ་ཙོགས་སུ་ཡོང་མ་ནོག་ཞུས་ཏེ་ནི་ཡ། མེད་ཁ་མེད་ཁ་བཤད་མཁན་ཅིག་མེད་ཁ་མེད་སྒོམ་རྒྱབ་མཁན་ཅིག་ཐག་ཆོད་དེ་བླ་མ་དྲག་པོ་ཡིན་ན་ཟེར་དགོས་ས་མ་ནོག་ལེ། སོ་སོ་རང་ངི་པར་སོ་ནལ་ལི་ང་ཏང་ཅིག་སུ་ལྡེ་མོ་ཚོར་ར་ཀ་ཀ་ནས་ང་ཏང་ཨིན་སི་པ་ཡར་ཆ་རུག། ཀ་བའི་སྤེ་ར་བའི་ང་ཏང་བདེན་པའི་ཕན་ན་རག། ཀ་བའི་ང་ཏང་སུ་ཀུན་ཡོང་རག་མ་ན། མི་ཚེ་ཕན་ན་རག། དེ་ཟུག་ཞིག་ང་ཏང་ཆ་དགོས་ས་མ་ནི། མི་ཚང་མས་དེ་བླ་མ་ཞིག་གི་རྒྱབ་པ་ཆ་མཁན། མཁན་པོ་ཞིག་གི་རྒྱབ་པ་ཆ་མཁན། མཁས་པ་ཞིག་གི་རྒྱབ་པ་ཆ་མཁན་ཚང་མས་དྲག་པོ་འདུག་ཟེར་ཏེ་རྒྱབ་པ་སོང་དེ་མོ་འགྲིག་པ་ལེ། ངའི་བསམ་པ་དེ་ཟུག་ཞིག་ཡིན་ཡ། སོང་པ་སང་ནང་ཆོས་པོ་དེ་ཟུག་ཞིག་ཡིན་ནོག། ཆོས་པོ་ཉན་དགོས་ས་ནོག། ཉན་ཏེ་སྟིང་ནས་བླ་མ་རྒྱལ་ལ་ཞིག་ཡོད་ས་ནས་སོ་སོའི་བསམ་པ་མཐུན་མཁན། སོ་སོ་ལྡེ་མོ་ཚོར་མཁན། སོ་སོ་མཉམ་པོ་སོ་སོ་ཕན་ཐོགས་མཁན་ནི་བླ་མ་རྒྱལ་ལ་ཞིག་ཡོད་ས་ནས་ཆོས་ཉན་ཏེ་ཆོས་སིལ་ཏེ་ངའི་བསམ་པ་ཙོགས་ཤིག་ཡིན་ཡ། དེ་ནས་དེ་བས་སྤེ་ར་གུན་བཀའ་སློབ་གུན་ཁ་ཐོག་ཁྱེར་ཏེ་བསམ་པ་བཏང་དགོས་ས་ནོག་ལེ། ང་ཏང་ཕན་འདུག་ཕན་ན་མི་རུག། ཕན་ན་དེ་ནས་ཡོག་ག་ཁྱེར་ཏེ་ན་ཧྲི་ཉིང་ཡིན་ནོག་ཀུ་ལིག་ཅིག་སུ་བོར་དགོས་ས་ནོག་ལེ། སོང་ཨ། ཕན་ན་མེད་དེ་ལ་མོ་ནོག་ལེ། རྣམ་ཅོ་ངེས།